ຮັບໃຊ້ທາງເພດ ບຳເລີ ອັນນີ້ແຫຼະບຳເລີ ເປັນນາງບຳເລີ. ນາງບຳເລີກໍເປັນຜູ້ໃຫ້ຄວາມໃຄ່ຂອງເຂົາ ແຕ່ບໍ່ແມ່ນເມຍໃດ ເມຍເຊົ່າ ເປັນນາງບຳເລີເຂົາ. ເນາະ ເວົ້າເລື່ອງແຮງງານນີ້ ສາເຫດກໍເປັນແນວນັ້ນ ບຳເລີ ນາງບຳເລີ. ໂສເພນີກໍວ່າໄດ້ ແຕ່ວ່າຄັນທີ່ວ່າບຳເລີແທ້ໆ ອັນນີ້ເຮົາບໍ່ໄດ້ໄປເວົ້ານາງບຳເລີ ເຮົາເວົ້າໄປເປັນຄົນບຳເລີເຂົານັ້ນຕ່າງຫາກອີກເດີ. ບໍ່ແມ່ນວ່າໄປເປັນນາງໂສເພນີໃດ ບຳເລີ ບໍ່ແມ່ນ ອັນນັ້ນນາງບຳເລີອັນນັ້ນ. ແຕ່ວ່າເປັນຄົນບຳເລີເຂົາທີ່ລຸງເວົ້ານີ້ນະ ບຳເລີໝາຍຄວາມວ່າເຈົ້າບໍ່ໄດ້ເປັນນາງບຳເລີ ເຈົ້າບໍ່ໄດ້ຂາຍໂຕ ແຕ່ວ່າໄປຢູ່ກັບເຂົາແລ້ວບຳເລີເຂົາ ບໍລິການທາງເພດໃຫ້ເຂົາ ແຕ່ບໍ່ໄດ້ໄປບໍລິການທາງເພດໃຫ້ຄົນອື່ນ ແຕກຕ່າງກັນໃດ. ມັນກະຕາຍຊື່ສຽງຫັ້ນແຫຼະ ທອນ. ໃນເມື່ອເບິດທຸກຄົນປະນາມມັນ ໂຈມຕີມັນ ດ່າປ້ອຍມັນ ມັນນອນບໍ່ຫຼັບ ມັນກິນບໍ່ແຊບດອກ. ເວົ້າເມຍເກັບມັນກະສຸພາບໂພດ. ເຂົາຢາກເວົ້າແດກດັນ ເຂົາຢາກເວົ້າປຽບທຽບ ເຂົາເວົ້າບຳເລີນະ ອັນນັ້ນແຫຼະ. ເມຍເກັບກໍຍັງມີກຽດຢູ່ ເຂົາເຊື່ອງໄວ້ທາງລັບເນາະ. ບຳເລີຄືຮັບໃຊ້ນັ້ນແຫຼະ ນັ້ນແຫຼະ ບໍລິການນັ້ນແຫຼະ. ຊື່ບັກສອນໄຊເປັນຊື່ປອມ ແມ່ນ ຊື່ມັນແທ້ບໍ່ໄດ້ແມ່ນແນວນັ້ນ. ພວກຫງຽນທາຢານ ມັນແກ້ວ. ລຸງເຫັນພັບມີຊື່ວ່າສົມສະຫວາດບໍ່? ກະຊິມີ ບໍ່ ລຸງບໍ່ໄດ້ເຫັນໃດ ບໍ່ເຫັນ. ອອກໂພສເຟສບຸກມາເດີ ຄັນຢາກໃຫ້ເຫັນເດີ. ເວົ້າເລື່ອງແຮງງານນີ້ ລູກຫຼານກໍຄືຊິບໍ່ສົນໃຈປານໃດດອກ ເພາະວ່າຄິດວ່າໄປໄທກໍໄດ້ເງິນ. ມັນສຸດດີແລ້ວ ເຮົາບໍ່ມີທາງເລືອກ ເຮົາໄປ ເປັນທາງເລືອກດີຂອງເຮົາແລ້ວ. ແຕ່ສຳລັບໃນສາຍຕາຂອງລຸງວ່າ ອາຊີບນີ້ບໍ່ໄດ້ຖາວອນ ບໍ່ມີສະຫວັດດີການ. ຖ້າມັນເປັນຊົ່ວຄາວໂອເຄ ແຕ່ມັນກາຍເປັນຖາວອນ. ບາງຄົນວ່າຊິໄປ 3 ປີ ກາຍເປັນ 10 ປີ 20 ປີກໍບໍ່ໄດ້ກັບບ້ານ. ບໍ່ມີເງິນກັບບ້ານ ບໍ່ມີເງິນເກັບ ເຖົ້າແກ່ໄປເລື້ອຍໆ ແຮງງານກໍອ່ອນແອໄປເລື້ອຍໆ ຈົນເຖົ້າ ຄອບຄົວກໍບໍ່ໝັ້ນຄົງ ຢູ່ເລື່ອນລອຍ. ນີ້ ມັນບໍ່ໄດ້ໝັ້ນຄົງໃດເນາະ ເລື່ອງໄປຂາຍແຮງງານນີ້ກໍໄດ້. ຖ້າວ່າໄປຊົ່ວຄາວເກັບເງິນແລ້ວມາໄດ້ 4-5 ປີມານີ້ ເອີ ກໍພໍໄປ. ແຕ່ວ່າໄປແລ້ວມັນບໍ່ກຸ້ມໃນບາດນີ້ ຢູ່ເມືອງໄທກໍມີລາຍຈ່າຍ. ຈັກຊິລ້ຽງທາງບ້ານ ໃຊ່ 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 ຮັບໃຊ້ນັ້ນແຫຼະ ສະໜອງຄວາມໃຄ່ນັ້ນແຫຼະ ໃຫ້ກັບຜູ້ຊາຍທີ່ມີອິດທິພົນນັ້ນແຫຼະຄັບ. ໃຊ່ ໃຊ່ ພວກມັນເຮັດໃຫ້ຄົນລາວເຮົາເຂົ້າໃຈຜິດວ່າສອນໄຊເປັນຄົນລາວ. ແມ່ນ ກໍມັນໂຄສະນາຊວນເຊື່ອ ເລີ່ມຕົ້ນຈາກນັກສຶກສາສະໄໝກ່ອນຫຼົງເຂົານັ້ນແຫຼະ. ລຸງກໍເອົາລົງໃຫ້ເຫັນແລ້ວເດ້ ເຕັ້ນແຫ້ງເຕັ້ນກາ. ນັກສຶກສາສະໄໝກ່ອນກໍແບບນັກສຶກສາໄທສະໄໝກ່ອນບໍ່ຈັກຄືກັນ. ເຕັ້ນແຫ້ງເຕັ້ນກາ ຕໍ່ຕ້ານອາເມລິກາ ດ່າພວກຕາເວັນຕົກ ທັງໆທີ່ບໍ່ໄດ້ເຄີຍເຫັນຕາເວັນຕົກເຂົາເປັນແນວໃດ. ກ່າວຮ້າຍເຂົາວ່າເຂົາເປັນຈັ່ງຊັ້ນຈັ່ງຊີ້ ມັນຖືກ ເປົ່າ ມັນຖືກໂຄສະນາຊວນເຊື່ອ. ພວກລັດທິຄອມມິວນິດນີ້ມັນມີເຈດຕະນາໂຄສະນາຊວນເຊື່ອຢູ່ບໍ່ຢຸດບໍ່ເຊົາໃດ໋. ເຫັນບໍ່? ບັກໂກຕີນຂ້າຄົນເປັນພັກເປັນເບືອ ມັນກໍວ່າມັນຖືກ. ຄົນໄທຄົນລາວເຮົາບາງຄົນກໍພ້ອມເຂົາ ເພາະວ່າເຂົາໂຄສະນາເດ ເຂົາອອກເຟກນິວຢູ່ຕະຫຼອດເວລາ. ບໍ່ຮູ້ແຫຼະ ບາງເທື່ອອາເມລິກາຈັບກໍມີເດ້ ຟັງເບິ່ງເດີ ເຮົາບໍ່ຮູ້ໃດ໋. ບາງເທື່ອເຂົາຊິໄປຮຸບເຈົ້າເຫວີຍກໍບໍ່ຮູ້ແຫຼະ. ອາເມລິກາພະຍາຍາມມາດົນແລ້ວໃດ໋ ຊິຈັບເຈົ້າເຫວີຍນີ້. ເຂົາພະຍາຍາມມາດົນແລ້ວ. ຄັນຖືກຈັບກໍດີຫັ້ນແຫຼະ. ສະບາຍດີທ່ານເດືອນ. ຄົນລາວຢູ່ໃນປະເທດລັບບໍ່ຢາກໄດ້ ບໍ່ຢາກຟັງປານໃດດອກ ຄັນເວົ້າເລື່ອງນີ້ນະ. ເພາະວ່າຄັນມັນບໍ່ມີຊິເຮັດຫຍັງ ກໍຕ້ອງໄປ ເຂົາວ່າ ເຂົາຖຽງເຮົາເດ້. ຫຼານຂ້າພະເຈົ້າກໍຖຽງ. ເຮົາຊິໃຫ້ເງິນໄປເຮັດນັ້ນເຮັດນີ້ນີ້ ເຂົາບໍ່ພໍໃຈ ເຂົາຢາກໄດ້ຫຼາຍກວ່ານັ້ນ. ໃຫ້ 10,000 ໄປເຮັດນີ້ນະ ເຮັດບໍ່ໄດ້ ອັນນັ້ນກໍເຮັດບໍ່ໄດ້ ອັນນີ້ກໍເຮັດບໍ່ໄດ້ ກໍຕ້ອງບືນໄປ. ສຸດທ້າຍກໍລຳບາກກາກກຳ. ສະບາຍດີວັນທິງທູໂນ. ຕົກລຳບາກກາກກຳ ທົນທຸກທໍລະມານ ບໍ່ກຸ້ມບໍ່ຫຸ້ມ ຫາກິນຍາກ ເລີຍກາຍເປັນຄົນພາກຖິ່ນ. ຄົນພັດຖິ່ນຕ່າງຫາກ ຄົນພາກຖິ່ນຕ່າງຫາກເດີພີ່ນ້ອງເດີ. พูดถึงแรงงานลาว ถ้ามาหางานอย่างถูกต้องตามกฎหมาย มีสิทธิเกือบเท่าเทียมกับคนไทย และสิทธิด้านการรักษาพยาบาลทัดเทียมกับคนไทย แต่ก่อนจะได้มาถูกต้อง ນ້ອງທະນະພອນ ຖ້າບໍ່ແມ່ນພັກພວກເຂົາກໍບໍ່ໄດ້ອີກ ບໍ່ມີເງິນຊື້ຈ້າງເຂົາກໍບໍ່ໄດ້ອີກ ນ້ອງທະນະພອນ. ມັນເປັນອັນ ເຂົາຮ້ອງວ່າວໍ ມັນເປັນກີດກັນອີກໃດ໋ ນ້ອງທະນະພອນ. ກ່ອນຊິໄດ້ພາສປອດກໍພໍແຮງແລ້ວ. ຊິໄດ້ພາສປອດກໍພໍແຮງແລ້ວ ຊິໄດ້ເປັນ MOU ກໍພໍແຮງແລ້ວ. ເຂົາບໍ່ໄດ້ອຳນວຍຄວາມສະດວກວ່າ ເຮັດຟຣີໃຫ້ເຈົ້າ ຢູ່ໃນອັນທູດໄທນະ ຜູ້ໃດທີ່ບໍ່ຖືກຕ້ອງຕາມກົດໝາຍ ແລ່ນໄປເຮັດໜັງສືໃຫ້ເຂົາ ມັນຖືກເບິດຫັ້ນນະ. ໜັງສືໂຕດຽວຊິມີຫຍັງ? ແຕ່ວ່າເງິນມັນຄໍຣັບຊັນຢູ່ບ່ອນນີ້. ເຮັດໜັງສືກໍເອົາເງິນ ອີ່ຫຍັງກໍເອົາເງິນເບິດ ເງິນຢ່າງບໍ່ອັ້ນ. ບາງຄົນຈ່າຍເປັນໝື່ນເປັນສອງ ຈະໄດ້ໜັງສືຫັ້ນ. ແລ້ວພວກບໍ່ຖືກຕ້ອງກໍເປັນລາຍໄດ້ໃຫ້ປະເທດໄທອີກ. ຂ້າພະເຈົ້າຖາມ ສູເຮັດຈັ່ງໃດເດັກນ້ອຍ? ຕ້ອງແລ່ນໄປຊາຍແດນ ຊາຍແດນກໍເອົາໄປ 900 ທ່ຽວໄປແຕ່ລະເທື່ອ 900 ຫາ 1,000 900 ບາດ 900 ບາດ 900 ບາດ. ບໍ່ໄດ້ໄປໃສ ບໍ່ໄດ້ອອກປະເທດດອກ ໄປຈັບປັບ ໜັງສືກໍເຊັນປັບ ປັບ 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 ເປັນຄໍຣັບຊັນເມືອງໄທອີກ ອັນນີ້ກໍໄດ້. ຜູ້ລໍເຮັດຢູ່ຫັ້ນໜັງສືນັ້ນ ສາມເທື່ອ ສີ່ເທື່ອ ອອກໄປ ກັບເຂົ້າມາ ອອກໄປ ກັບເຂົ້າມາ ແຕ່ບໍ່ໄດ້ອອກດອກ ພຽງແຕ່ເຮັດໜັງສືວ່າອອກໄປຊື່ໆ ເຂົາເອົາໄປຈ້ຳເອງຕາກໍໄດ້. 35,000 ບາດບໍ ພາສປອດ ພາສປອດ MOU 35,000 ບາດ. ແລ້ວເຂົາຊິເອົາມາແຕ່ໃສ 35,000 ບາດຫັ້ນ? ຕ້ອງໄປຢືມແມ່ນບໍ່? ສອງຜົວເມຍກະ 70,000 ແລ້ວເດ້ ລວມທັງຄ່າກິນຄ່າຢາ ຄ່າໄປຄ່າມາເປັນແສນແລ້ວເດ້. ຄົນທຸກຢູ່ແລ້ວ ເຮັດພາສປອດກໍ 6,000 ບາດອີກ. ເຫັນບໍ່? ມັນລຳບາກເດ້. ມັນທຸກເທົ່າໃດແຮ່ງຊ້ຳເດ້. ເວົ້າປານໃດກໍບໍ່ຈົບດອກເລື່ອງນີ້ນະ, ຊິເລົ່າເບິດມື້ກໍບໍ່ຈົບ. ອ້າວ ດຽວນີ້ມີຄົນລາວມາແຕ່ເມືອງລາວມານີ້ນະ ມາຢາມພີ່ນ້ອງ ຢູ່ 5-6 ເດືອນ ຢູ່ປີໜຶ່ງ ຍາມໜາວເຂົາເຈົ້າກໍກັບ 5 ເດືອນ 6 ເດືອນເຂົາເຈົ້າມາ 6 ເດືອນແຕ່ລະເທື່ອ. ທຸກປີເຂົາເຈົ້າມາ ມາແລ້ວເຮັດວຽກກ້ອງໂຕະແລ້ວກໍກັບ ເພາະເຂົາເຈົ້າມີວຽກໃຫ້ເຮັດ. ບາງເທື່ອກໍເປັນຮ້ານອາຫານ ບາງເທື່ອກໍເປັນໂຮງງານເລັກໆນ້ອຍໆ. ຖ້າໄປເກົາຫຼີແຮ່ງໜັກແມ່ນບໍ່? ມາໄທກໍເລີຍ ແຕ່ໄປເກົາຫຼີຍິ່ງເສຍມາກນະຄັບ ນັ້ນ. ດັ່ງນັ້ນພວກໄປເກົາຫຼີນີ້ ມັນຕ້ອງແມ່ນຄົນມີເງິນ. ຄົນມີອຳນາດລັດຈະແກ້ບັນຫາຍັງໄງລະ? ມັນບໍ່ແກ້ດອກ ເພາະມັນໄດ້ປະໂຫຍດ ມັນກິນນຳອັນນີ້ ມັນກິນນຳຄົນທຸກຄົນຍາກນີ້ ມັນຊິແກ້ແນວໃດ? ມັນບໍ່ແກ້. ແມ່ນບໍ່ລະ? ຍ້ອນບັນຫານີ້ແຫຼະ ເຂົາຈັ່ງບໍ່ຢາກເປັນປະຊາທິປະໄຕ. ໃຫ້ 80 ເປີເຊັນ ມັນກໍຄືຈະຫຼາຍໂພດ ແມ່ນບໍ່ລະ? ໄປເກົາຫຼີມີນາຍໜ້າ ມີນາຍໜ້າເສີຍ ມີລະບໍ່? ກະອີ່ມັນອອກມາເວົ້າແນະນຳຄົນໄປຫັ້ນເດ້. ນາງແມ່ເພັດກໍຄືເວົ້າ ເຫັນບໍ່ລະ? 1 ຫາ 2 ແສນບາດ ຈັ່ງໄດ້ໄປເກົາຫຼີໄດ໋. ສຸລະສິດ ໂພດຳ ມັນໄມ່ເຖິງ 10,000 ບາດ. ເອີ ຄັນມີພັກພວກຫັ້ນແມ່ນ 10,000 ບາດ ມີຄົນຮູ້ຈັກຫັ້ນນະ. ແຕ່ວ່າພວກບໍ່ມີນີ້ ກໍ 30,000 ແທ້ໆຫັ້ນແຫຼະ. ມັນກິນຕໍ່ກັນໄປໄດ໋ ປານ້ອຍກິນປາໃຫຍ່ໄດ໋ ປາໃຫຍ່ກິນປານ້ອຍໄດ໋ ກິນຕໍ່ໆກັນໄປໄດ໋. ມາຮອດພວກໄດ້ນີ້ 30,000 ບາດຈັ່ງໄດ້. ຄົນຢູ່ນອກຢູ່ນາ ຄັນພາສປອດຊື່ໆກໍຍັງຍາກ. ເອົາ ບໍ່ຕ້ອງເວົ້າຫຍັງດອກ ໃບຕາດິນ ໃບຕາດິນເຈົ້າໄປເຮັດນີ້ນະ ຖ້າເຈົ້າຂາຍດິນນີ້ ແທກດິນນີ້ນະ ໃຫ້ເຂົາມາແທກດິນນີ້ນະ ຄັນ 600 ດອນນັ້ນນະ 1,000 ດອນນັ້ນນະ ເອົາມາສົ່ງໃຫ້ຮອດບ້ານ. ພວກເຮັດໃບຕາດິນນີ້ນະ ຢູ່ວຽງຈັນໄດ໋ນີ້ນະ. ຄັນພວກບໍ່ມີນັ້ນນະ ບໍ່ມີທາງຊິໄດ້. 17,000 ໄດ້ 2 ປີລຸງນະ 17,000 ບາດໄດ້ 2 ປີ ໃບ MOU. ທີ່ຈິງແລ້ວຫັ້ນນະ ມັນບໍ່ໜ້າຈະເອົາພີສັງດອກ ເອົາແຕ່ຄ່າທຳນຽມລະພໍ ບໍ່ຕ້ອງມີບັດ ບໍ່ຕ້ອງມີຫຍັງ. ຖ້າເປັນລັດຖະບານໄທນະ ມີພາສປອດລະມາໄດ້ໂລດ ມາໄດ້ໂລດ. ຄືສະໄໝຄົນໄທມາເຮັດວຽກຢູ່ລາວແຕ່ສະໄໝກ່ອນ ມາວ່າເຈົ້າມີພີ່ນ້ອງຢູ່ລາວບໍ່? ຮູ້ຈັກໃຜບໍ່? ເຈົ້າຊິຢູ່ບ່ອນໃດ? ມາໄດ້ໂລດ. ບໍ່ມີ ບໍ່ໄດ້ເກັບເງິນ ບໍ່ໄດ້ເກັບ ຈົນວ່າຕັ້ງບ້ານຕັ້ງເຮືອນໄດ້. ທຳແບບນັ້ນໄມ່ໄດ້ລຸງ ຍຸກນີ້ ທຳໄມໄມ່ໄດ້? ລັດຖະບານລາວເຮັດໜັງສືໃຫ້ສົ່ງໄປ ບໍລິການ ເປັນຫຍັງທຳບໍ່ໄດ້? ໄປແລ້ວເຂົາເອົາເງິນກັບຄືນມາ ລາຍໄດ້ມາຈາກເຂົາ. ປະເທດໄທໄດ້ຫຍັງ? ປະເທດໄທກໍໄດ້ແຮງງານຟຣີ. ມີແຕ່ໄດ້ກັບໄດ້ ປະເທດໄທຫັ້ນນະ.